ສະໝອງວະ? ຮະ? ອະໄລກິນສະໝອງ? ມັນເກີດປີພັນອະໄລເທົ່າໄຫຼ່ນີ້ລະ? ຕອນນີ້ປີເທົ່າໄຫຼ່? ໄມ່ເຄີຍໄດ້ຍິນ. ມີແຕ່ໃນໂລກນີ້ແຫຼະ ມີແຕ່ໃນປະເທດນີ້ແຫຼະເຂົາເວົ້າກັນນະ. ປະເທດອື່ນເຂົາໄມ່ໄດ້ພູດຢ່າງນີ້ນະ. ເຂົາໄມ່ມີນະໂຍບາຍແບບນີ້ກີດກັນນະ ເຂົາໄມ່ມີ. ເຂົາຢາກໄດ້ຍິນວ່າພູດອະໄລ ຈະແກ້ໄຂອະໄລ ເຂົາຢາກໄດ້ຍິນນະ. ພູດມາເລີຍ ປັນຫາມັນມີອະໄລຄັບ? ຄຸນມີປັນຫາອະໄລ ຄຸນມາເປີດ ມາທີ່ນີ້ນະ? ເຂົາກໍຖາມ. ປະເທດການາດາເຂົາຖາມລຸງວ່າຈັ່ງໃດ? ເຈົ້າມີບັນຫາຫຍັງກັບລັດຖະບານລາວ? ມີບັນຫາເລື່ອງຜະເດັດການ, ມີບັນຫາເລື່ອງຄວາມອະທຳ, ມີບັນຫາເລື່ອງເກົາລັດເອົາປຽບ, ມີບັນຫາເລື່ອງການຄວາມລຸນແຮງ, ມີບັນຫາເລື່ອງຄວາມບໍ່ປອດໄພ. ແລ້ວໜີໄປຢູ່ແຄນາດານະ, ຍິນດີຕ້ອນຮັບນະ, ຫັ້ນຕົວະ. ນັ້ນແຫຼະ ບໍ່ມີດອກ. ຄົນໄທທີ່ໜີມາຈາກປະເທດໄທມາຢູ່ອາເມລິກາ ມັນກໍຍັງເວົ້າ. ອາເມລິກາເຂົາບໍ່ເຄີຍຫ້າມ, ການາດາເຂົາບໍ່ເຄີຍຫ້າມ. ປາກໄດ້ເຕັມທີ່, ຢາກເວົ້າຫຍັງກໍເວົ້າໄປເຕັມທີ່, ແຕ່ຢ່າປະຕິບັດນະ, ຢ່າໄປທຳຄວາມລຸນແຮງນະ, ຢ່າປະກອບອາວຸດນະ, ຢ່າລະເມີດກົດໝາຍນະ, ແຄ່ນັ້ນ. ແຕ່ເລື່ອງພູດເລື່ອງນີ້ ພູດໄປເລີຍ, ໃຫ້ຄົນໄດ້ຮູ້ຈັກວ່າຄຸນໄດ້ຮັບຜົນປະໂຫຍດອະໄລ, ຄຸນເສຍຫາຍອະໄລ, ຄຸນເຈັບອະໄລ, ເຂົາໃຫ້ພູດ. ມັນໄດ້ພູດແລ້ວມັນກໍເຊົາຄວາມຮຸນແຮງນະ, ແມ່ນບໍ່? ຈະຄິດຕິ, ຂະໜາດປາແລັສໄຕນະ ເພິ່ນກໍຍັງໄປເຂົ້າຂ້າງເຂົາເດ້ລະ. ຂະໜາດເຂົາໃຊ້ອາວຸດ ໃຊ້ຄວາມຮຸນແຮງ ເຂົາຈັບຕົວປະກັນ ປ່ອຍເບິດແລ້ວບໍ່ ຫຼືບໍ່ທັນປ່ອຍ? ຄົນໄທໃນປາແລັສໄຕນປ່ອຍເບິດແລ້ວບໍ່? ແນ່ ຕ້ອງຮູ້ ອັນນີ້ຕ້ອງເຂົ້າໃຈເດ້. ເອົາລະ ຜົມບໍ່ໄດ້ເວົ້າເລື່ອງການເມືອງເດີ, ຜົມເວົ້າເລື່ອງວ່າຄວນມັນຈະເປັນ ຄວນມັນຈະໄປແຄ່ນັ້ນ. ເອົາລະ ພໍແຄ່ນີ້. ເອົາໃຫ້ເຫັນນະ, ໃຫ້ເຫັນມຸມທີ່ໄມ່ໄດ້ເຫັນນະ, ມຸມທີ່ຄຸນຄິດວ່າມັນເປັນໄປໄມ່ໄດ້ ມັນໄມ່ມີນະ, ແຕ່ໃຫ້ເຫັນ. ຖ້າໄມ່ໄດ້ເຫັນ ຖ້າໄມ່ໄດ້ຟັງ ກໍຈະໄມ່ຮູ້ຈັກວ່າມັນເກີດອະໄລຂຶ້ນ. ມີອະໄລໃນກໍໄຜ່? ສະບາຍດີປະຢູນ. ດັ່ງນັ້ນແຫຼະ ເລື່ອງຂອງມັນເນາະ. ດັ່ງນັ້ນ ເອເຊຍປາຊີຟິກຈະກາຍເປັນແນວລົບໃໝ່ໃນໄວໆນີ້. ສາເຫດແມ່ນຫຍັງ? ເວົ້າຕົວນີ້ໄປແລ້ວ ຈະມາເວົ້າຕົວທີສອງໃຫ້ມັນຕື່ນ. ຖ້າເອເຊຍປາຊີຟິກມາແລ້ວ ຜູ້ທີ່ເວົ້າແບບນັ້ນຫັ້ນນະ ຈະອາຍໂຕເອງເດ້. ຜູ້ທີ່ຄິດແບບນັ້ນຈະອາຍໂຕເອງເດ້. ແລະບໍ່ຄິດໄດ໋ ບາດເພິ່ນໄປຢູ່ພຸ້ນນະ. ຜູ້ນັ້ນຫັ້ນນະ ລືມເອົາອີກນະ. ຕອນເພິ່ນໜີຈາກນັ້ນໄປຢູ່ພຸ້ນນະ ເພິ່ນກໍຍັງເວົ້າເສີຍຢູ່. ແນວລົບທາງໃດບໍ? ແນວລົບໃນເອເຊຍນີ້ແຫຼະ ມັນຊິເກີດຂຶ້ນ. ອີຕາທຳ ລາວລອງເບິ່ງ ລາວຫາເລື່ອງກັບຈີນ ເພາະຈີນນະໄປວຸ່ນວາຍເຂົານານແລ້ວ, ເອົາລັດເອົາປຽບເຂົານານແລ້ວ, ເປັນປໍລະປັກກັບເຂົານານແລ້ວ. ຈີນເວົ້າວ່າ ປະເທດຈີນໃຫຍ່ຂຶ້ນມາ ຈະເລີນຂຶ້ນມາ ຍ້ອນລຳແຂ້ງລຳຂາໂຕເອງ ວ່າຊັ້ນ. ບໍ່ມີປະເທດໃດໄດ້ຊ່ອຍເຂົາ, ບໍ່ມີປະເທດໃດໄດ້ມາຮ່ວມມືກັບເຂົາຈັ່ງຈະເລີນນະ. ຈິງເຫຼີ? ຫ້ອງທົດລອງ, ຫ້ອງແລັບ ໄດ້ເງິນໄຟແນນຈາກອາເມລິກາ, ຈາກຢູໂຣບ, ໄດ້ເງິນຈາກ IMF ເຂົ້າມາສະໜັບສະໜູນ, ເປີດຮ່ວມມືໃຫ້ບໍລິສັດເຂົ້າມາລົງທຶນ, ສິດສອນອົບຮົມງານໃຫ້, ຝຶກມາຕັ້ງ 20-30 ປີ. ແລ້ວມັນ ບາດນີ້ມັນບອກວ່າ ບໍ່ມີ ບໍ່ມີປະເທດໃດໄດ້ຊ່ອຍມັນ ມັນວ່າ. ຟັງໄດ໋ ມັນເວົ້າໄດ໋ ເຈົ້າຟັງບໍ່? ເຈົ້າໄດ້ຟັງບໍ່ແບບນີ້ນະ? ຈີນມັນເວົ້າໄດ໋ ມັນຍິ່ງໃຫຍ່ໄດ໋ຕອນນີ້ນະ. ມັນຕອບໂຕ້ທຳ 125% ເທົ່າກັນ ມັນວ່າ. ທຳລອງເບິ່ງເດ້ ທຳຍົວະ ນີ້. ແລະອາເມລິກາຊິຄິດຈັ່ງໃດກໍຄື ຄົນອາເມລິກາຊິຄິດວ່າໃດກັບຈີນນະ ຄືຕອນນີ້ນະ. ໃຫ້ຟັງຄັກໆ ມັນຈະເກີດສົງຄາມພີ່ນ້ອງ ເກີດສົງຄາມແນ່ໆ. ເປັນແບບນີ້ຄືເກີດສົງຄາມພີ່ນ້ອງ. ຈາກສົງຄາມການຄ້າໄປສູ່ສົງຄາມຕົວຈິງ ເກີດເລີຍ. ຕົບມືໃຫ້ເດີ ຕົບມືໃຫ້. ໄຟໄໝ້ປ່າຈະໄດ້ເຫັນໜ້າໜູບາດນີ້ແຫຼະ ຄູເອີຍ. ສາທຸແຕ່ເກີດແຕ່ທ້ອນ ເກີດແຕ່ທ້ອນ. ຢູ່ໄປມັນກໍລຳບາກໃຈ ຢູ່ໄປມັນກໍບໍ່ໄດ້ຮັບຄວາມເປັນທຳ ຢູ່ໄປມັນກໍວຸ່ນວາຍ. ດີແລ້ວ ສູ້ຊະດີກວ່າ. ລຸງຝັນວ່າໄດ້ສູ້ແໝ. ຄົນນີ້ມັນມີກຽດສັກສີເດ້. ຄົນທີ່ພູດເມື່ອກີ້ນີ້ນະ ຄວາມຄິດມັນສ່ຳໂຕກົບນະ. ຄົນອື່ນເຂົາກໍມີຄວາມຄິດ ຄົນອື່ນເຂົາກໍມີຈິດໃຈ ຄົນອື່ນເຂົາກໍມີສະໝອງ ແມ່ນບໍ່ລະ? ບໍ່ແມ່ນເປັນຄົນແຕ່ເຈົ້າ ເປັນມະນຸດແຕ່ເຈົ້າ. ມະນຸດນະ ມັນໄຮ້ພົມແດນແລ້ວ ຄວາມຍຸຕິທຳທຸກວັນນີ້. ເຈົ້າຈະໄປຜູກຂາດວ່າໄມ່ມີທີ່ດິນຕອນນີ້ ທີ່ອື່ນໄມ່ກ່ຽວ ເຂົາກໍຊິຫົວອະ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 ລະຕິ. ໃຊ່ ແພ້ແນ່ໆ. ເລື່ອງແພ້ນີ້ນະ ຖ້າຈີນຟັນກັບອາເມລິການີ້ ແພ້ແນ່ໆ ຈີນ ບໍ່ແມ່ນອາເມລິກາແພ້ເດີພີ່ນ້ອງເດີ. ແລະກໍບໍ່ນານອີກ ສົງຄາມພຽງແຕ່ 1 ເດືອນລະຈົບ 1 ເດືອນຈົບ 2 ເດືອນຢ່າງຍາວພີ່ນ້ອງ. ສະບາຍດີນ້ອງທະນາພອນ. ສະບາຍດີຟ້າໃສ. ຖ້າເກີດສົງຄາມກັບອາເມລິກາກັບຈີນນີ້ນະ ທັງພູມິພາກນີ້ປ່ຽນ. ເປັນຫຍັງອາເມລິກາຈັ່ງຍົວະຢູໂຣບ? ຂົ້ວໃດກໍຂົ້ວເຖາະ. ຖ້າມັນເກີດແລ້ວກໍລ້າງບາງນັ້ນແຫຼະ. ຖ້າເກີດແລ້ວລ້າງບາງເດີພີ່ນ້ອງ. ຈະຢາກຈະຂົ້ວໃດກໍຂົ້ວເຖາະ. ລຸງປາດຖະໜາໃຫ້ມັນເກີດ. ສົງຄາມໂລກຄັ້ງທີສອງ ເຮົາຍັງບໍ່ໄດ້ໃຫຍ່ທັນ, ແຕ່ສົງຄາມໂລກທີສາມນີ້ ລຸງພໍດີສ່ຳນີ້ນະ, 72 ປີ 73 ປີນີ້ພໍດີ. ຕາຍກໍບໍ່ເສຍດາຍ, ຕໍ່ສູ້ເພື່ອອິດສະຫຼະພາບ, ຕໍ່ສູ້ເພື່ອລູກເພື່ອຫຼານ, ບໍ່ເສຍດາຍຮ່າງກາຍ, ມື້ໜຶ່ງກໍຕ້ອງໄປເຜົາຖິ້ມ, ບໍ່ເສຍດາຍ. ມາເວົ້າໃຫ້ລູກໃຫ້ຫຼານເຂົ້າໃຈຄວາມເປັນຈິງນີ້ ບໍ່ເສຍດາຍ, ບໍ່ເສຍດາຍຮ່າງກາຍ. ຮ່າງກາຍຄືຫຍັງ? ເກີດຂຶ້ນມາແລ້ວກໍຕາຍ, ແຕ່ຄວາມຄິດຈິດໃຈນີ້ມັນຈະຢູ່ໄປນານນະ. ຮັກສາລູກຮັກສາຫຼານ, ຄົນໄທຄົນລາວຕ້ອງດ້ວຍກັນນະ. ເຮົາບໍ່ຢາກໃຫ້ຄົນອຸປະໂລກຢູ່ນະ. ມັນຊິເກີດບໍ່? ແລະພວກເຈົ້າຢາກໃຫ້ມັນເກີດຫຼືບໍ່ຢາກເກີດ? ພວກເຈົ້າຢາກຢູ່ແບບນີ້? ຖ້າມັນເກີດນະ, ຜະເດັດການມັນຈະດັບ, ຜະເດັດການມັນຈະຈິບຫາຍ. ເຂົ້າໃຈແລ້ວບໍ່? ອີຕາທຳລາວບໍ່ຢາກເວົ້າດອກ, ລາວເຮັດຄືບ້າໆບ້ອງໆ, ແຕ່ລາວຄິດໃຫຍ່ເດີ, ລາວຄິດໃຫຍ່ເດີ, ລາວຄິດໃຫຍ່ພີ່ນ້ອງ. ແມ່ນເລື່ອງທະຫານ, ເລື່ອງການເມືອງ, ເລື່ອງຍຸດທະສາດເຂົາພຸ້ນໄປ. ອີຕາທຳລາວຍົວະເລື່ອງເສດຖະກິດກ່ອນ, ຍົວະໂມໂຫມັນກ່ອນ. ຫ້ມັນຕົກເຂົ້າລັອກ. ຄັນຢູ່ບໍ່ຢູ່ ຊິໄປເຮັດສົງຄາມໂລດ ມັນບໍ່ໄດ້ເດ້. ຄັນມັນເກີດແລ້ວນະ ພວກທີ່ ຈະເຫັນບໍ່ ສົງຄາມໂລກຄັ້ງທີສອງ ຮິດເລີເກັ່ງທີ່ສຸດ. ໃນເມື່ອຮິດເລີຈົບໄປແລ້ວ ລູກນ້ອງຮິດເລີຕາຍໄປແລ້ວ ປະເທດເຢຍລະມັນງຽບສະຫງົບດີ ສະຫງົບສະຫງຽມດີ. ເອົາງ່າຍໆ ແຄ່ແຜ່ນດິນໄຫວໃນພະມ້າ ຄົນມັນທົນກັນໄດ້ໄໝ? ລອງໄປໃຊ້ຊີວິດຢູ່ທີ່ນີ້ ລອງປຽບທຽບກັບພາວະສົງຄາມໂລກດູ. ແຜ່ນດິນໄຫວນະ ກັບສົງຄາມມັນຕ່າງກັນນະ. ສົງຄາມເຂົາໄດ້ສູ້ ເຫັນບໍ່ລະ? ເຂົາຢາກໄດ້ສົງຄາມແຫຼະ ພວກຜະເດັດການມັນຢາກໄດ້ສົງຄາມ ມອບສົງຄາມໃຫ້ມັນຊະເນາະ. ຄົນມັນທົນໄມ່ໄຫວແລ້ວ ຕາຕາລາ ມັນທົນໄມ່ໄຫວແລ້ວ. ຢູ່ສັນຕິພາບທີ່ຢູ່ຢຽບໜ້າຢູ່ຄືໝາເນີ້ຍ ກົ້ມໜ້າຢູ່ຄືໝາຄືສັດນີ້ ມັນຢູ່ໄດ້ໄໝ? ເອົາສົງຄາມດີກວ່າ ເຫັນໄໝ? ກໍເໝືອນນຳພວກທີ່ມັນອອກປ່ານະ ມັນວ່າມັນໄມ່ໄດ້ຄວາມຍຸຕິທຳ ມັນອອກປ່າ ມັນຕໍ່ສູ້. ມັນຕໍ່ສູ້ທຳໄມລະ? ມັນຕໍ່ສູ້ແລ້ວໄປຂົ່ມເຫງຄົນອື່ນນະ. ຮະ? ເອົາລັດທິຄອມມິວນິດມານະ. ລອງຊິ ດຽວກໍຮູ້ ມັນຈະມາແລ້ວ. ຢ່າຟ້າວດູຖູກກັນນະ. ລຸງສຸນທະລາກໍເປັນຄົນນະ ໄມ່ໃຊ່ເປັນເທວະດານະ ເປັນຄົນ. ຄົນເປັນສັດ ມັນຄືຈິດໃຈສາມັນ ໄມ່ຮູ້ຈັກຄົນອື່ນ ໄມ່ເຂົ້າໃຈຄົນອື່ນ ເຂົາວ່າຄົນເປັນສັດ. ຂະໜາດສັດມັນຍັງເຂົ້າໃຈຄົນ. ລ້ຽງຊິ ລ້ຽງໝູ ລ້ຽງໝາ ລ້ຽງເປັດ ລ້ຽງໄກ່ ມັນຍັງຮັກຄົນ. ຟັງແລ້ວນະພີ່ນ້ອງ ໃຫ້ເຂົ້າໃຈວ່າ ຖ້າມັນເກີດສົງຄາມນະ ຈົບພີ່ນ້ອງ ຈົບທັງໝົດ. ບັກໃດຍຶງຢັງຄຶກຄັກລະ ລຽບຮ້ອຍໄປ. ບັກໃດຝ່າຍໃດມັນກໍຊິຈົບວ່ານັ້ນແຫຼະ. ຈັກໃຜເປັນໃຜແລ້ວຕອນນັ້ນ ແມ່ນແຫຼະ. ຕອນນັ້ນແຫຼະເຮົາຊິໄດ້ມ່ວນມາໆ. ຕອນນັ້ນແຫຼະລຸງສຸນທະລາຊິໄດ້ກັບປະເທດນະ ຄັນບໍ່ຕາຍ. ຄັນຕາຍກໍໄດ້ຝັງຢູ່ແຜ່ນດິນລາວກໍຈົບອີກ. ຄັນບໍ່ຕາຍກໍແປວ່າລູກຫຼານກໍຊິໄດ້ກິນເຂົ້າກິນປານຳກັນເນາະ. ເອົາເລີຍ ພໍ່ລຸງທຳ ເຮັດເລີຍ ຂ້ອຍບໍ່ວ່າຫຍັງເຈົ້າ. ໃນຢູໂຣບເຂົາພ້ອມກັນແລ້ວ. ມື້ນີ້ເຂົາປະຊຸມຢູ່ບຣັສເຊລ ເຊເລັນສກີ ຜູ້ນັ້ນກໍກອດ ຜູ້ນີ້ກໍກອດ ໝາຍຄວາມວ່າຈັ່ງໃດ? ແລະທຳໄມເຊເລັນສກີ ຄົນຢູໂຣບທຳໄມ ໄມ່ຕ້ອງໜີນ້ອຍ ໜີຕາຍສົງຄາມລະລຸງ ຈະໜີໄປທຳໄມ? ຕ້ອງຢູ່ໃນແຜ່ນດິນລາວປັກຫຼັກ. ຄົນລາວຈະມາຈອຍກັນ ຈະມາຮ່ວມກັນ ຄົນລາວຈະຮ່ວມກັນ ໄມ່ໜີສົງຄາມ ໄມ່ມີພະຍົບອີກແລ້ວ. ພວກຢູ່ອາເມລິກາຈະກັບມາ ພວກຢູ່ຕ່າງປະເທດຈະກັບມາ ເຂົາໄມ່ໜີ. ຄົນລາວໃນປະເທດຕ້ອງອຸ້ມອອບເອົາ ຮັບຕ້ອນເອົາຍາດໂຕເອງ ເຂົາຈະກັບຄືນຖິ່ນ. ຖິ່ນກາຂາວລາວກັບບ້ານ ເຂົ້າໃຈແລ້ວບໍ່? ເຂົາຈະກັບມາຊ່ວຍເຫຼືອ ໄປຮັບຄວາມຈະເລີນມາແລ້ວ ຫູແຈ້ງຕາສະຫວ່າງໃນຕ່າງປະເທດແລ້ວ ຮູ້ຈັກມັນເກີດອະໄລຂຶ້ນ. ທຳໄມລູກຫຼານຂອງລາວໄປຕິດຢາເສບຕິດ? ທຳໄມລູກຫຼານຂອງລາວໄປເປັນເຫຍື່ອຂອງສັງຄົມ? ໄປເປັນເຫຍື່ອ ໄປເປັນນາງບຳເລີ? ລະອາຍໃຈໄໝ? ລະອາຍໃຈຢູ່ບໍ່ພວກເຈົ້າ ຫື? ຊິໜີໄປໃສລະ? ເຈົ້າຊິໜີໄປໃສ? ເຈົ້າກໍຕ້ອງຮັບຜິດຊອບຕົວະ ປະເທດຊາດບ້ານເມືອງ. ເຈົ້າຕ້ອງຢູ່ເພື່ອຄວາມຍຸຕິທຳ ໄມ່ໃຊ່ການເອົາລັດເອົາປຽບ. ຈະເຜ່ນໄປໄຫນ?